ทานนารณิณ2569 ตาธนปูชามญเมงลาเตยอลุรอธรรมทะเพียงอคันนานัยเมงลาตองญุญุเนเมงลาสีมิบะโพบวาสุญุญญะเนอุตินโซรอายีสุญิโดลักขิมีตาสุโกจอตินเสสัยอิอมตะฐานะธรรมฐานะอภิภิญหวัจจะอตองโลกะธารุอะตเวมยัพพุไรจูบันเจอไปน 第二天的巴德贝恩看到过，是否能够看见神的面皮阿姨？马哈格鲁纳公公阿勇比乌嘎地主佛所安多，我那那不那么阿地达嘎塔乌约束不做这片山顶家呀？哟，嘎巴高地，比阿贝米扬嘎兰格隆多地都格拉尼。 ခေရံကတောလောကဟိတယာနာထောနမောမာကာရုဏိကတ္တတ္တာယောနာထောဝိနိယမြာစွာတတဝါဤချမ်းသာစီပါလူလာတောင်းတာဂုံပေါင်းခါသဖြင့်နာထာမိညာချင်းရှင်တော်မြတ်ဖရာသည် ကဘာဂောဒီဟိပိဂရေကဘာအေတွေ့တင်ချာတို့ဖြင့်တော်လေအဘယ်မယံရေတွေ့တိုင်းတာဖောပြခြင်းငါမစွမ်းနိုင်ပါသောကာလံလေးအသင်ချေသိနေကဘာရှိကြသောကာလပတ်လုံးလောကဟိတယတတလောကဤအကျိုးစီးပွားအလုံးငါအတိတုကရဏီဥစ္စာအသက်ခြင်းလေအင်္ဂါ မေတ္တာကြီးမှာသမိတာနင်တထာဇနီဆွဉ္ညင်းကြီးဟုကြည်တိထဝေငါသွဲအစုအလုံးခဲ့ရင်တော်မူတော်ကိုကရောတော်ဘုရားဖြစ်ရန်ဤတန်ကြိုးကုန်အထုတော်မူရသည်ဖြစ်ပြီးခေရံလက်ချင်းမြေလုံးအသက်ဆုံးလည်းရဲ့နှလုံးစေဝံကိုရောဤပင်မင်းသူကတော်ဘဝတဏ္ဍံချိန်ပြမြစွာရောက်တော်မူခဲ့ရရှာလိမ့်မည် มหากรุณีกันตัตตะเทวะมะยินเวตาเกตุตนาฉิกขิมากรุณาศีลผิดดอมุโดดันตนาตัตตะวินิยามะสวาตัตตะวาอิฉันนาสีปาลุลาตองดะกงปองคะทะภิญนาถามีญาทุศีลดอมะพะยาอะนะโมโยติเปียงเปาะมังโกลยอ လောကသားတို့အတွက်မြတ်ဗုဒ္ဓရှင်ချိုးပန်းချက်အပိုင်း 45 မထင်ရှားတဲ့ခိုင်းလေးတွေအင်္ဂုတ္တရနိကေမှာခိုင်းလို့ယူဆရတဲ့ဘာသာရေးသမားတွေရဲ့အမည်နာမတွေကိုဖော်ပြထားတာစိတ်ဝင်စားစရာတော့ကောင်းတယ်ပေါ့တချို့ဟာတွေအဓိပ္ပာယ်ဖော်လို့တော့ရကြမှာရမယ်အဲ့ဒီမှာအင်္ဂုတ္တရနိကေပင်စကနိဗ္ဗာန်မှာဘာသာရေးခိုင်းတွေရဲ့အမည် ဘာသာရေးခိုင်းဝင်တွေရဲ့အခေါ်အဝေါ်တွေနဲ့ပတ်သက်ပြီးပြောထားတာတွေကနံပါတ်1က အာဇီဝကခိုင်းနဲ့
ခေကရင်အသိမွေးတယ်ပမန်းနဲ့အကျင့်တွေကိုကျင့်ပြီးတော့အသိမွေးတဲ့ခိုင်နံပါတ်၄ကနိခန္ဓာဒါတော့နိခန္ဓာနာတ္တဗုဒ္ဓတို့ရဲ့ခိုင်ပဲနံပါတ်၃ကျတော့မုံဓာတာဝကမုံဓာဆိုတဲ့စကားလုံးကဥပ္ပိတုသို့မဟုတ်ခေါင်းရိပ်ထားသူ အဲ့ဒီပုဂ္ဂိုလ်မုံဓလို့ခေါ်တယ်အဲ့ဒီမုံဓတာဝကခိုင်းဆိုတာလည်းပဲရှိခဲ့တယ်ဆိုတာသိရတယ်နောက်တစ်ခိုင်းကတော့ပါတော့နံပါတ်၄ကစတိလက္ခစတိလက္ခဆိုတာစံจิตထုံးတဲ့ခိုင်းယသိတွေလို့စံจิตထုံးထားတာစတိလလို့ဆိုတာရှုပ်ထွေးပွေလိမ့်နေတဲ့သဘင်ကိုထုံးထားတဲ့ ခိုင်မျိုးယသိတွေလုံးလို့ရှိတဲ့စံจิตဆိုတာမဖြစ်မလိမ်မပြင်းမစင်မဲ့ရှုပ်ပွေးနေတဲ့သဘင်ဘုဒ္ဓိုက်ပေါ့နော်အဲ့ဒီစံจิตတွေရှိတဲ့ခိုင်မျိုးစံจิตထားတဲ့ခိုင်မျိုးမုတ်စိတ်မွေးစံကေတာလက်လေးသိမုတ်စိတ်မွေးထူးလက်ပြင့်နှင့်ဆိုတာ ဘဂန်ခေကအရေးကြီးတွေကိုစာဖွဲ့ထားတယ်လို့ပဲနေပါမယ်။ဘုဆိတ်မွေးတွေရောဆမင်းတွေရောရှုပ်ထွေးပွေလိမ်ပြီးတော့ထုံးထားတဲ့ခိုင်းမျိုးဒါမပြင်းမစင်နေတဲ့ခိုင်းမျိုးစတိလက္ခခိုင်း။နံပါတ်၅ကျတော့ပြိဋ္ဌာစကအရတေတာထိုးထိုးလှဲ့လှဲ့ပြီးတော့ဘာသာဝါဒတွေဟောပြောညင်းခုံ အယူအဆတွေတူနဲ့တူမတူညင်းညာခုံညညင်းနာခုံနာကိုပဲရတာခံပြီးတော့ပြောတဲ့ခိုင်းမျိုးပြိဋ္ဌာစကအယူဝါဒတွေလည်းအနှောင်းများအဲ့ဒီခိုင်းမျိုးကိုပြိဋ္ဌာစကခိုင်းလို့ခေါ်တယ်။နောက်နံပါတ်6ခိုင်းကတော့မာကန္ဒိယလို့မာကန္ဒိကဆိုခိုင်းမာကန္ဒိကဆိုတာဥသိတဲ့ပုဂ္ဂိုလ်ကမာကန္ဒီဖြစ်ကောင်းဖြစ်လိမ့်မယ်သူရဲ့ အစဉ်လာပုဂ္ဂိုလ်တွေဖြစ်လို့မာဂန္ဒီကခိုင်းတို့ကျလို့ဆိုတယ်။နောက်နံပါတ်9ကတော့တေတန်တိကဒုတ်မှာ၃ချောင်းလောက်ပြီးတော့ဒုတ်တစ်ချောင်းထဲမှာအောက်က၃ခွလောက်ထားတဲ့ဒုတ်မျိုးကိုသူတို့ရဲ့သင်္ကေတအမှတ်ပရိက္ခရာဖြစ်ဆောင်းတဲ့ခိုင်းမျိုးဖြစ်နိုင်တယ်ပေါ့။နံပါတ်10ကအာရုဒ္ဓကခိုင်း ပါဠိစာပေအတိပ္ပယ်ကိုဖော်မယ်ဆိုအာရုဒ္ဓဆိုတာစုပိတ်တဲ့ခိုင်းပဲ။ပါဠိစုပိတ်တယ်ဆိုတာတော့အတိပ္ပယ်ကြာကြာနာနာဖော်ထုတ်ဖို့ဆိုတာ။ဟောလက်လမ်းမမိဘူးပေါ့နော်။နံပါတ်9ကတော့ဂေါရမကခိုင်းဆိုတော့အိန္ဒိယနိုင်ငံမှာဂေါရမနွယ်ဝင်တွေကမြတ်စွာဘုရားသာမဟုတ်ဘူးအများကြီးရှိတယ်။အဲ့ဒီဂေါရမနွယ်ဝင်တူကဥသိတဲ့ခိုင်းကို ကောရမကခိုင်းလို့ဒီလိုဆိုပုံရတယ်။နံပါတ်30ကတော့ဒေဝဓမ္မိကခိုင်းနဲ့ဒေဝဓမ္မလို့သတ်မှတ်ထားတဲ့အကျင့်တရားတစ်ခုကိုအကျင့်ဉာဏ်ကြိုးကိုအထုတ်တဲ့ခိုင်းလို့ဆိုပုံရရှိတယ်ပေါ့။သို့တော့ဒီခိုင်းတွေဟာများများကြီးပြန့်ပွားတာတော့မဟုတ်ဘူး။ အဲ့ထဲမှာများများပြန့်ပွားတဲ့ခိုင်းတွေကတော့နိခန္ဓာတို့အာစီဝကတို့ပြိဋ္ဌာစကတို့ဆိုတာတော့လူသီးထင်ရှားတဲ့ခိုင်းတွေပဲ။အဲ့လိုဆယ်ခိုင်းမြတ်တယုတ်အရေအတွက်ကိုအင်္ဂုတ္တရနိကာယပင်စကနိပါတမှာတွေ့ရှိနိုင်တာမို့ဒီအမည်နာမလေးတွေသိခွင့်ရကြတယ်ပေါ့။ မြတ်စွာဘုရားသခင်ကိုရောမြတ်တတော်တရားရှိစဉ်ကာလမှာအခုလိုဘာသာရေးခိုင်းနေမြောင်များစွာနဲ့အယူဝါဒတွေအငင်းခုံတွေအလွန်များတဲ့အချိန်မှာမြတ်စွာဘုရားဖျားဖြစ်သူရောက်တာဖြစ်တယ်။ဖျားဖြစ်သူရောက်တဲ့အခါမှာညဉ့်ညခုံညတဲ့အယူဝါဒတွေနဲ့ပတ်သက်ပြီးတော့ဖြည့်ရှင်းဆုံးဖြတ်ရတာတွေက အင်တာမတ်တမန်ပုဂ္ဂိုလ်တွေဆိုရင်ရှင်ပြိုင်ပြောနိုင်မှုအလွန်ခက်ခဲတယ်ပေါ့။သို့တော့မြည်သည့်ပညာရှိပဲဖြစ်စေ
ยะสวะพะยาเนี่ยด้้วยไล่ได้อาคามาตรุโกไรอะชงเปยตวาดาแลสิเดยะสวะพะยาเยเมกงกูไม่ผิดနိုင်ลูกถ่ายตวาดาแลสิเดยะสวะพะยากูจ่อลั้วပြီးတော့ตวาดနိုင်တဲ့ပုဂ္ဂိုလ်ဟာတော့ဘယ်ပုဂ္ဂိုလ်မှမရှိခဲ့ဘူးပေါ့အဲ့ဒီမှာပြိပာစကဂိုင်းဟာအရေးအတွက်လက်အလွန်များတယ်ပြပိုက်တည်းရဲ့အမြင်နာမနဲ့ ပတ်သက်ပြီးတော့စာပေကျမ်းကမှာဖော်ပြထားတာတွေလည်းအလွန်များတယ်သူတို့ရဲ့အယူအဆတွေကလည်းအလွန်များတယ်သူတို့ပြပိုက်တည်းဟာဒီပြိပာစကဂိုင်းဝင်ပုဂ္ဂိုလ်တွေဟာအယူဝါဒရေးရတဲ့ပတ်သက်ပြီးအငင်းခုန်တမ်းမိမဲ့လို့အမှန်တရားကိုသိပြီဆိုလို့ရှင်သူတို့ဟာမိမိအယူဝါဒကိုစွန့်ပယ်လေးရှိတယ်လို့ ဒီလိုပြောလို့ရတယ်ပေါ့ရှင်သာရိပုတ္တရာနဲ့တွေ့လို့ညင်မလေးဦးဝါရပြန်ရာကနေရှုံးသွားတဲ့အခါမှာသာသနာပေါင်းဝင်သွားကြတာတွေလည်းရှိတယ်ပေါ့ဇာလန်းနေအဲ့ဒီလိုသူတို့မှအယူဝါဒပြိုင်မိုးလောက်ပဲဥစားပေးလေ့ကျင့်ထားကြပုံရတယ်စကားကိုအပြိုင်ပြောလို့အနိုင်ရသွားလို့ရှင်အရှုံးပေးပြီးတပိခံတဲ့ပုဂ္ဂိုလ်တွေဖြစ်ပုံရ မြတ်စွာဘုရားလက်ထက်တုန်းကပြိဿဘာသကတွေဟာမြတ်စွာဘုရားနဲ့အရှင်ပြန်ပြောဆိုတော့လဲနောက်ဆုံးကြတော့မြတ်စွာဘုရားရဲ့အရှင်ပြမှုကိုသဘောကျခြင်းနဲ့ပြီးတချို့ပြိဿဘာသကတွေကမြတ်စွာဘုရားရဲ့ဥပဒကအဖြစ်ခံယူသွားကြတယ်သာသနာပေါင်းဝင်တဲ့ပုဂ္ဂိုလ်လည်းရှိတယ်သို့တော့ဥပဒကဖြစ်တဲ့ပုဂ္ဂိုလ်ကပိုများတယ်ပြပိုက်အနေနဲ့ပဲမြတ်စွာဘုရားကိုဥပဒကအဖြစ်တပည့်တော်တို့ကိုမှတ်ယူ
ဒီတစားဆက်ဆံကြတာများတယ်ပေါ့ပြပိုက်တွေဟာအဲ့ဒီပြပိုက်အနွယ်ဝင်တွေဟာသူခေတ်ကဘာသာရေးကိစ္စတွေမှာသင်ပေါ်ကြော်ကြားကြပြီးတော့သူတို့ကအယူဝါဒရေးရဟန်နဲ့ညှင်းခုံကြတာများတော့ပြများလို့ခုချိန်ပြောမယ်ဆိုရင်တော့ဖီလိုဆိုဖာတွေလို့ပြောလို့ရကြရမယ်အတွေးခေါ်သမားတွေပေါ့ အတွေးခေါ်သမားတွေရှင်ပြန်ပြီးတော့ညင်းညာတယ်ပြောကြတယ်ဌာတနာတွေကိုထုတ်ကြတယ်အကယ်၍သူတို့ထဌာတနာကိုဝေဖန်ပြီးတော့ပြနိုင်ပြီဆိုရင်သူတို့လက်ခံသွားကြတာတွေဒီလိုဆိုတာပေါ့အဲ့ဒီမှာဒီကနေ့အဲ့ဒီထဌာတနာနဲ့ပတ်သက်တဲ့ပြပိုက်တွေရဲ့အယူအဆနဲ့ပတ်သက်ပြီးပြိဋ္ဌာန်စကဝက်ခလို့ဆိုပြီး မေဇိမနိကာယတဲမှာသုတ်ပေါင်း10ထုတ်မှတ်တမ်းတင်ထားတာရှိတယ်အဲ့သုတ်ပေါင်း10ထုတ်ထဲကဒီကနေ့ဝိသကုဒ္ဒဆိုတဲ့အမည်နဲ့ပြပိုက်နှစ်ဦးအကြောင်းကိုရှင်းလင်းမှတ်သားကြရအောင်ဝိသကုဒ္ဒဆိုတာအနွယ်ရဲ့နာမည်နဲ့သူတို့ကိုဝိသကုဒ္ဒလို့ခေါ်တာ ဝိသမျိုးနွယ်ကနေပြီးပြပိုက်ဘဝရောက်လာတဲ့ပုဂ္ဂိုလ်အဲ့ဒီပုဂ္ဂိုလ်တွေမြတ်စွာဘုရားသခင်ကိုရောမြတ်ကဝေသာလီမြို့မဟာဝနဆိုတဲ့တောအုပ်ထဲကကုတာကာရတာလာလို့ခေါ်တဲ့ဆုလိမုန်ချွန်ထက်တဲ့အထွတ်တက်တဲ့ចောင်းဆောင်ကြီးမှာသရဲသုံးနေတဲ့အခြေဝေသာလီမြို့မှာပြပိုက်ចောင်းနိုင်ကြီးတစ်ခုရှိတယ် ပြပိုက်တွေမြောင်များစွာနေကြတဲ့ចောင်းနိုင်ကြီးအဲ့ဒီចောင်းနိုင်ကြီးရဲ့နာမည်လေးကဧကပုံတရိကတဲ့နာမည်ကိုလှလှလေးပေးထားတာကြာပွင့်ရဲ့နာမည်နဲ့ပေးတာပုံတရိကြာဟောဧကပုံတရိကဆိုတဲ့ပြပိုက်တွေရဲ့ចောင်းနိုင်ကြီးရှိတယ်မြတ်စွာဘုရားကဝေသာလီမြို့တဲကိုဆုံးကံကြွဖို့ចောင်းကနေစောစောလေးထွက်တာထွက်လာပြီးတော့လမ်းမှာ เอกปุณฑริกะလို့ခေါ်တဲ့ပြပိုက်ចောင်းဆောင်နာကဖြတ်သွားတာဖြစ်တော့ဆုံးခံဖို့ရာအချိန်စောသေးတယ်ပြပိုက်ចောင်းဆောင်နဲ့ဝင်လို့အချိန်ရတယ်ဆိုပြီးမြတ်စွာဘုရားဟာเอกปุณฑริกะဆိုတဲ့ပြပိုက်ចောင်းနဲ့ကိုဝင်သွားတာတာမန်အားဖြင့်မြတ်စွာဘုရားကြွသွားတာဟာဘယ်တော့ပဲဖြစ်ဖြစ်ရည်ရွယ်ချက်ရှိသွားတယ်ရည်ရွယ်ချက်မရှိဘဲနဲ့ဝင်တာမဟုတ်ဘူးဘာဖြစ်မယ်ဆိုတာကိုကြွတင်ပြီးတ
ကြည့်ပြီးတဲ့အခါမှာဧကပုံတရိကဆိုတဲ့ပရဝိတ်ကျောင်းတိုက်ထဲဝင်ပြီးတော့မြတ်စွာဘုရားကြွသွားမယ်ဆိုရင်အဲ့ဒီကဝိသကုတ္တဆိုတဲ့ပရဝိတ်နဲ့တွေ့မယ်တွေ့ရရင်သူမေးခွန်းနဲ့မေးမယ်မေးတာတွေကိုမြတ်စွာဘုရားဖြေသူ့ဖို့အကျိုးတွေမြောင်များစွာဖြစ်သွားလိမ့်မယ်အသိဉာဏ်တွေရနိုင်တယ်သူကလည်းဘုံကံကြီးတဲ့ပရဝိတ်တဦးဆိုတော့သူ့ရဲ့ เจ้าไหนจีก็เลยนามแกก็ล่ะตะโลอสาวูฤเลยปิสุมุญญาเอริเอกปุณฑริกเจ้าไหนแท้ญัสสวะพยาวนตั้วเลยสงัดตั้วยินขี้ฉုံวนเนี่ยตะบอปอเนาะเอริโลวนเนี่ยคันตรุก็ยินเจ้เลยวิสสกุฏฏะปรไบกญัสสวะพยาโหขอราตะลีตะซาขอเลยเออพยาเนี่ยเลยตุยปูดาผิดก้องผิดเลย ဒီလိုတလေးတစားခေါ်တာဟာလူတိုင်းကခေါ်လို့မရှိဘူး။ဘာသာကြားတွေကမြတ်စွာဘုရားကိုပုံနာတွေခေါ်တယ်လို့ဘောဂောရမအရှင်ဂောရမလို့ခေါ်တာဟာဒီတိတ်လေးလေးစားစားခေါ်တဲ့သဘောမဟုတ်ဘူး။သူကတော့အဲ့ဒါလို့ဘောဂောရမဆိုတဲ့အတုံးကိုမသုံးမဲနဲ့မြတ်စွာဘုရားကြွလာတာမြင်တဲ့အခါကျတော့သူခရီးဥကျိုဆိုတယ်။သူပြောတဲ့စကားလုံးလေးတွေကအလွန်နှစ်သက်စရာကောင်းတယ်။ အတုဘန်တေပကဝဘန်တေပကဝဘန်တေဆိုတဲ့စကားလုံးသုံးတာနော်ဘန်တေဆိုတာလေးစားရတဲ့ပုဂ္ဂိုလ်တွေကိုသုံးတဲ့စကားလုံးဒီကနေ့ခေတ်အိန္ဒိယနိုင်ငံသွားလို့ရှိရင်အိန္ဒိယသားတွေကဘုန်းကြီးကိုဘန်တေကြီးလို့ခေါ်တယ်နော်ကြီးဆိုတာဗမာစကားဆရာတော်ကြီးလို့ပြောတဲ့ပြောမျိုးမဟုတ်ဘူးဒီအကြီးမဟုတ်ဘူးသူတို့စကားထဲမှာကြီးဆိုတဲ့စကားအလေးပေးတဲ့စကားတစ်ခုပဲနော် ဂန္ဒီကြီးဆိုတာကြီးဆိုတဲ့စကားစာဆိုတဲ့အဓိပ္ပာယ်ရပုံရတယ်တည်တည်ချာချာတော့မပြောနိုင်ဘူးသို့တော့ကြီးဆိုတဲ့စကားလုံးကအကြီးမို့ကြီးလို့ခေါ်တာမဟုတ်ဘူးဗမာအတန်နဲ့သွားတူတယ်အိန္ဒိယနိုင်ငံသားတွေတွေ့ရင်မေးကြည့်ပေါ့နော်ဗန္ဒီကြီးလို့ဒီလိုခေါ်တာဂန္ဒီကြီးလို့ခေါ်တဲ့အခေါ်မျိုးဒီကြီးကဂျေအိုင်နဲ့သုံးတဲ့စကားလုံးတစ်ခုနော်လေးစားရတဲ့ပုဂ္ဂိုလ်ကိုသုံးတဲ
Pagawa, so there's a galonga, drua. The leaders are down as a galon shire. Tajamu, Tagara, say a puenaga, below puenozo. Pagawa di guru lupene. Guru, so ran net, guru net to do be. A sayaji, Lisa had a bogo jirigo, any anangama, ganative, guru ji lukot. A mule the meeting at Lisa am a bogo jaro, guru ma lukot. No? Guru ji ne, guru ma. Ada lu, biasa biago, bagawa lu kolai dah, dari desa, great teacher sura, tiba ni, tau na. Tuh tu, English lu piana bagurika, the blessed one lu piana, piannya ada. Amaro great teacher lu piano sih, sabi jangan ama pun sura, tiba ni, ama dah makan ni. Tuh neng ama le Lisa ada bagurio, kene dia om bagawa lu kolai. Dari kat tiri tiri ada. Bahu tu dah ni nih, di sini nari bo. Pegawai sura segelung tu, tahu ni sih deh terus mah. Lisa ada pukul. Ero di perbaika, biasa biasa. Tali Lisa kholai deh, pay kholai. E tu bandi bukawa. Sebiasa guru ji coba alu sura segelung mah. Coba coba. Naga bapio lo. Tuangkatan bandi pegawai do. Tuangkatan surat segalunga. Kau no lajin ba. Guruji di lara kau no lajin sebare. Biar mesuhi. Tuangkatan surat tu agatan tu surat kau no agatan yau lajin me. English segal welcome surat netature. Dah jambu biar mesuhi no joso bare surat debe. Lara surat kau no lajin me. So lah, tu lah dah. Turu dua cuci lu, kau no lajen lu biola, no. Macau no lajen ni ka, niaji kau ini tak kula ini, no macau no lajen me. Eri mah tu abi, walaikan tu am laulai ni, no. Kada kada gaji dia ka biola. Biola ni vari mah, pemula cuci wa ilu saran ini cara cuci ni. Tu kan cengen paman biola, perlu biola tu. Tapi bung dia lah, ya, ada orang kamera lah.
No, welcome to Yangon, no, yai, yetare. The bony deadline, your Edisaran Yishido, welcome to Yangon Pimere. Changing from a duet, the guy, you dear sheet. No, Ero, don't get down so resing along up, poor David sheet. Men Lara Gondo Lajim Chibazi, said David. No, a job you would Lara Pia. Taikai Luyapo Lara Mumohoyabu, Gondo Lajin, said David, alone David sheet. English girl, a work answer, Gondo Lajin, said David. Now, a job you would Lara, two Lajin, or two deme, or Gondo Lajin. Dajamu Piao Shaudi, Togatam Bandi, Bagawado, yes of ya yet. จั่วลาจินฮะตรุเตอมตันก้าวเนจั่วลาจินဖြစ်ပါတယ်အကျိုးရှိမယ်ရသော်ဘုရားစီကထူးခြားတဲ့အသိဉာဏ်တွေရမှာမို့တွားကတံအိန္ဒိယနိုင်ငံမှာသုံးတဲ့စကားလုံးရှိတယ်စွာကတ်ဆိုတဲ့စကားလုံးဟာဒီတွားကတံကိုပြောတာစွာကတ်လို့သူတို့အတန်နဲ့ထွက်လိုက်တယ်စွာကတံစွာကတ်အဲ့လိုသုံးတာဒီစကားလုံးတွေကပါဠိနဲ့တူတယ် นาตุบาเปียวรุซออลนเย็นเจซอเปียวราสีระตันขอปันติปะกะวะอิมันปริยายะมะกาติยะติตันอิดาคัมนายะทีจั่วลาบุอขွင့်เปิดาหาอาจารย์นี่มาอัญญาตะคาเรเปิดาโกโซลูรากะมะลาราจาลาบีโลดิโลเปียวดาเปจั่วมะลาราจาลาบีตลอดเมซอเปียคณะคณะจั่วลุลาโลดิโลหมอบูเดดาเย็นเจเดอนีเนเปียวดา ที่จั่วแม่อแห่เปิดาหาอาจารย์นี่มาตะคาเปิดะရှင်เจิดะสักกะลงตะคูเปอาชิญพะยาที่จั่วละอาจารย์นี่มาตะคาจั่วเลยอาจารย์นี่มาดิอแห่กูเปิดะปอดิอะต้องน่ะศีระตันขอปันติอิมันปริยายะมะกาติอาจารย์นี่มาอาชิญพะยาดิจั่วผู้อแห่เปิดากูวันตะไลทาจั่วบา นิเตระตุปันติปะกะวะยัสสวะพะยาไถ่หนอมุบาอิทธะมาตะนันปัญญัตตะดีขึ้นปินเซนดาได้หอดิเนียมาไถ่มาลุซินจี้สวะยัสสวะพะยาโตลีตะซาขอพี่รอเนียไถ่ขึ้นเป้เดเนียไถ่ขึ้นเป้พี่รอชิโคโวจาดาเนาะไม่หลุฟูยัสสวะพะยาโนึ่เสร็จปี่เดกะบาเปียวเลย ตุจ้าเนี่ยสกาลีตะคู่ပြောတယ်ตุตัมเมตัมปันติตะบี้တော့ตะเรนตะคู่จ้าถ่าเด้อะนี่ตะเรนก็บ่าร้องเสยตมโนโครโมตัปปัญญูตัปปัตถตาวีอปริเตตัญญาณัตตตนังปริสานาติยะหังโครมะหางาดิอยาคัตเต็งโกติเดอยาคัตเต็งโกเมนเดอจ้วนจัมมะสิ ญาณอเมงะมาရှိတယ်လို့အရှင်ဘုရားဝန်ခံတယ်လို့တပည့်တော်ကြားရတယ်အရှင်ဘုရားဝန်ခံပုံကဘယ်လိုဝန်ခံတာတော့ဆိုစရတောစမေတိဋ္ဌတောစသုတ္တတသဇာကရိတသဇာဂရတသဇာတတတံသမိတံညာနထသနံပစ္စုပတိတံဆိုလိုတာကဘာလို့ဆိုစရတောတွားနေရင်လဲတိဋ္ဌတောယက်နေရင်လဲသုတ္တတောအိပ်ပျော်နေရင်လဲ สากระดอโนณีญินเลตัตตตังตมิตังอเมยมะเปอคคะคะเตญญาณัตตนะตัมมิยุตังญัญญีหาปิสุภัตติตังตีชิณีเลสุปิรอะชิญพะยาวนคันเดโลตะบี้รอตะรินจายะบาเดตุจาเดสกาโหลชอกตามะเนยะดาเนสัมมิปิรอเปียวเกเดเนาะเอรี่อาลุงโหตีเดโซเดตัมมิยุตังญานโนยิโหตุวนคันบงกะ ตวานิยอยันนิยอไทนิยอเอ่ยนิยอเอ่ยนิยอตัมมิตัญญานโนยีหาอเมรันลิ้นเลยะฉิณีเดลุดีโลวนคันเดลุตะบี้รอตะรินจ้าบาเดเอริจ้ายะเดตะรินหามั่นมาเวล่ะเดยัสสวะพะยาวนคันเดอันตัยเปียวดาหุบปะดะล่ะตู้อนิเนะก็ไม่สุดซ้วยลุบ่าวูเด ဒီအချက်ကိုအရှင်ဘုရားဝန်ခံပါသလားဆိုမေးခွန်းမေးတာเนาะအဲ့ဒါအနေစပြီးတော့စကားစပြောတာပေါ့အဲ့တော့မြတ်စွာဘုရားကညှင်းဆုံလိုက်တယ်နမိတေဝဒဝါရီနောငါပြောတာပြောတာမဟုတ်ဘူးတဲ့ဒီလိုငါမပြောဘူးတဲ့သတင်းဆိုတာတခါတခါကိုမပြောဘဲနဲ့အပြောလုပ်ကြတာမျိုးတွေရှိတယ်လေမှားရွေးတဲ့သတင်းတွေ
ตรงเมษาพยาก็เลยเว้ยดีลุไม่เปียวเว้ยเนี่ยเมษาพยากูเปียวได้ไอ้ลูกสู้จ้าละไอ้ลูกสู้ราเนี่ยปะเตบีเมษาพยาก็ญิ้นไล่เด้น้ําเมเตโอดาวารีเนาะตรุงาเปียวได้ไตเปียวดาบ่ฮู้บ่อะบาสิกขันติสมันงาโหสุสวยจ้าละบาอะตะตาอบุเตนะตะเกะบ่ฮู้แพ้เนี่ยมะมั่นมะกันงาโหสุสวยเปียวสู้จิ้นญาตาဖြစ်တယ် งาดีโลเบร้องกันมาที่ไอ้เปี่ยวนี่ยินโนจาနေยินตั้วနေยินลานနေยินญันတော်ကြီးอ่ะเล่นနေတယ်လို့ငါတစ်ခါမှပြောဘူးဟောဒါငါ့ကိုတက်တက်ဆွဆွဲတာပဲလို့ယက်စွာဗျာအဖြစ်ပေးလိုက်တယ်အဲ့တော့အဖြစ်ပေးလိုက်တော့ဝိသကုတ္တပြပိုက်ကဘာပြန်ရှောက်တော့ဆိုဒီလိုဆိုရင်ဗျာတဲ့ရှင်ဗျာကခုလို့တပ္ပယုတ္တညံဆိုတာအားလုံးကိုသိတယ် အမြဲတမ်းရှိနေတဲ့ဉာဏ်ကြီးရှိတယ်ဆိုတာဝန်မခံဘူးဆိုရင်အရှင်ဘုရားနဲ့ပတ်သက်ပြီးဘယ်လိုပြောလို့ရှိရင်မှန်ကန်စွာပြောတယ်လို့ဆိုနိုင်ပါတယ်လို့ဒီမေကုံထပ်မေးတာမေးတော့မြတ်စွာဘုရားကတေဝိဇောတမနောခေါ်မောငါ့ကိုပြောချင်လို့ရှိရင်ဝိဇာဉာဏ်သုံးပါရှိတဲ့ပုဂ္ဂိုလ်လို့ပြောလို့ရတယ်လို့ဒါပြောတာเนาะအဲ့ဒါနဲ့ပတ်သက်ပြီးတော့ငဏညာရေးတဲ့စာအုပ်တော့မှာ ယသောဗျာကသဗ္ဗညုတဉာဏ်ရှိတယ်လို့ဝန်ခံဘူးဆိုပြီးတော့ရေးထားတယ်။တဏှာမှာရှိတယ်။ယသောဗျာဝန်ခံတဲ့သဗ္ဗညုတဉာဏ်ဆိုတာအိပ်ပျော်နေတော့မပါဘူး။အဲ့ဒီစကလုံးမပါရင်တော့ယသောဗျာဒီတရားခတ်သိကိုအကုန်သိတယ်ဆိုတော့ဝန်ခံထားတာရှိတယ်ပေါ့နော်။ဝန်ခံထားတာရှိတယ်။ဒီတဏှာတဲ့တွေ့ပြီးတော့သွားဝေဖန်တယ်။ယသောဗျာကသူနဲ့တင့်တော်ယုံပြောလိုက်တာတေဝေဇောတမနောခေါ်ရမော တဝနာဂေါရမတိဝိဇာဉဏ်သုံးပါးနဲ့ပြည့်စုံသူဖြစ်တယ်။ဘာဖြစ်လို့တော့ဆိုတော့သူတို့ကဗျမနနွယ်ဝင်နေဖြစ်ကောင်းဖြစ်နိုင်တယ်။ဗျမနနွယ်ဝင်နေဆိုတာတေဝိဇာဆိုတဲ့ခုံဟာသူတို့စီမှာအကြီးကျယ်ဆုံးခုံပဲ။မြန်မာနိုင်ငံမှာတစ်ချိန်တုန်းကမဟာဝိဇာဆိုအကြီးကြီးပဲလေ။ဟောဝိဇာဘွဲ့လို့မဟာဝိဇာဘွဲ့လို့ဆိုအကြီးကြီးတယ်။ဒေါက်တာကမရှိသေးဘူးအဲ့တုန်းက။အမတန်ရှားပါး။
ဝိဇ္ဇာညာသုံးပါးရှိသူလို့ဒီလိုပြောနိုင်တယ်လို့မြတ်စွာဘုရားကငါ့ကိုအဲ့လိုချီးမွမ်းပြောကြမယ်ဆိုအမှန်ပြောကြရောက်တယ်ဘာဖြစ်လို့လဲဆိုရင်ငါဟာအတိတ်ဘဝတွေကိုပြန်လည်သိနိုင်တဲ့ပုဗ္ဗေနိဝါဒနုဒတိဆိုတဲ့ဝိဇ္ဇာငါ့မှာရှိတယ်။အတိနိုင်တယ်အတိတ်ဘဝတွေကိုပြန်လည်စဉ်းစားလိုက်တာနဲ့တပြိုင်နက်မနေ့ကဖြစ်ပျက်ကိုခဏိပြန်စဉ်းစားသလိုပဲရှင်းရှင်းကြီးမြင်ရ
ဝိလန်နဲ့ဒေသမှာရှိတာတို့ချောင်းွယ်တဲ့နေရာမှာရှိတဲ့ဖုံးွယ်နေတဲ့အရာတွေကိုမြင်နိုင်စွမ်းရှိတာဒိဗ္ဗစကုလို့ခေါ်တယ်အဲ့ဒီဒိဗ္ဗစကုဆိုတာအတိညာဓမျိုးပဲဒိဗ္ဗစကုဝိဇ္ဇာငါမှာရှိတယ်သရဝရိကအားလျော်စွာသေဆုံးပြီးတော့မွေးဖွားကြတာတွေကံရဲ့အကြောင်းတရားတွေအကုန်လုံးဒိဗ္ဗစကုညာနဲ့ရှင်းရှင်းကြီးမြင်နိုင်တယ် ဒါကြောင့်မို့ဒိဗ္ဗစကုညာဝိဇ္ဇာနဲ့ပြည့်စုံတယ်။နောက်ဆုံးကတော့အာသဝကခယငါမှာအာသဝတရားတွေလက်ချံမရှိလုံးဝကုန်သွားပြီ။အရတ္တမေဆိုတဲ့ညာတော်ကြီးကိုရထားသည့်အတွက်ကြောင့်ကိလေသာအာသဝတွေမှန်သမျှတစ်ခုမှမရှိတော့ဘူး။ငါတဏ္ဍာမှာမကောင်းတဲ့စိတ်တွေမကောင်းတဲ့ကိလေသာတွေစီးဝင်လာဖို့ဆိုတာလုံးဝမဖြစ်နိုင်ဘူး။ ဝိဇ္ဇာတခုပဲသစ္စာလေးပါးကိုတိပြီးတော့အာသဝတရားတွေရေဝင်ရောက်မှုကိုစုပ်ပိတ်ဖြည့်ဆည်းနိုင်တဲ့အသိဉာဏ်တခုငါမှာရပြီးသားဖြစ်တယ်အဲ့တော့ဝိဇ္ဇာ၃ပါးပုဒ္ဓအာလို့ခေါ်တယ်မြန်မာတွေကဆုတောင်းကြတယ်ပုဒ္ဓအာမေသမိတ်သတုဆိုတာအဲ့ဒါပုကပုဝေနိဝါဒနုဒတိဝိဇ္ဇာဓိကဒိဗ္ဗစကုဝိဇ္ဇာအာကအာသဝခယလို့ဆိုတယ်ဝိဇ္ဇာ၃ပါးရသော်ဗျာဒခင်ကိုရောမြတ်ဝိဇ
Renounce Lodwara. Chanebu Gurejaro Gihi. Ayadi Town Lubon Boama Nida. Edo Shimbiade Lubonwa Lutan Yosengo Masono Pene. Tire Kama. Dokago, a song that daughter Pogumia. Shiba the la, to meera, no? Solorado, Doka, song that daughter, so I never yell daughter at the bomb. Moksha, look for it. Through the galone, be a moksha, so I lumyo daughter. Peroma, Doka, so I'm a jito. Ero Tayosin, Dunlanet, the door beat it now. Gihi Tayosin, so I bar only me messing. Tayosin, say, I see it. To say them, Aguduri, Makemene, Solurabo. The Nadagurid in Diosim Hobu, Toda let Diosime, Eta let Diosime, Misria let Diosime. Macaune City, Dunlane, Te Duare Pugud Yaha. They beat an alma, Doka, Song that Duara, Mu or Shiva, the last, and make on me. Edo made of Yasav Yanga, Didi Jajapshidim, she would it. အဲ့လိုပုဂ္ဂိုလ်မျိုးတယောက်မှမရှိနိုင်ဘူး။တန်ရောစဉ်တန်လန်းနဲ့တည်ရင်တော့ဘယ်တော့မှဒုက္ခဆုံးတာဥမ္မာမဟုတ်သေးဘူး။နောက်ဒုက္ခတစ်ခုရအောင်မှပဲလို့ဒီလိုဆုံးလို့တယ်။ဘဝကိုဆုံးမတတ်နိုင်ဘူး။အဲ့တော့သူကထပ်မေးတယ်။အရှင်ဘုရားတဲ့တန်ရောစဉ်တန်လန်းနဲ့လူတန်ရောစဉ်တန်လန်းနဲ့တည်သွားလို့ရှိရင်နတ်ပြည်ရောက်တဲ့ပုဂ္ဂိုလ်ရောရှိလား။သူမေးတာနော်။လူတန်ရောစဉ်တန်လ
Edonzo. E. De Yamaga, Ne Yamaga, Ton Yamaga, Le Yamaga, Amya, ye she de Lupier. Nabi on the Bogori Roshi de. Hotelly, Puruzins, don't let the bo. Sony Sanji Pieta. The Torawada Nabonga, Luelushin, Janeboli, Yang Nai Hachibeko. Don't let the ones are Chungum Yoada. Eddie. တုတ်တာဝတ္တငါးပုံဆိုတာတော့အနာဂံဖြစ်မှရောက်တာဘုရုဇင်ဘုရားနဲ့မရောက်နိုင်ဘူးအဲ့ဒီငါးပုံကိုချန်ဂျန်တဲ့ပုံတွေကိုတော့စုံကြီးစံကြီးသွားလာနေကြတာပဲအဲ့တော့မြတ်စွာဘုရားအဖြေတယ်လူတန်ရောစဉ်မပယ်ဘဲနဲ့တည်တဲ့အခါမှာနတ်ပြည်ရောက်သွားတဲ့ပုဂ္ဂိုလ်တွေကတော့တရားလည်းမကဘူးနေရာလည်းမကဘူးသုံးရာလည်းမကဘူးလေးရာလည်းမကဘူး အမြားပင်ရှိတယ်လို့ရသော်ပြားကဒီလိုဖြစ်တယ်အဲ့တော့သူကဆက်ပြီးတော့မေးပြန်တယ်အာဇီဝကတွေနဲ့ပတ်သက်ပြီးတော့သူကမေးတယ်ခုနအာဇီဝကခိုင်းပြင်းပြင်းထန်ထန်နဲ့အသက်မွေးစင်းစင်းရဲနေပြီးတော့ကျင့်တဲ့အာဇီဝကတွေနဲ့ပတ်သက်ပြီးမေးကုန်မေးတယ်အရှင်ဘုရားတဲ့အာဇီဝကတယောက်ယောက်အာဇီဝကကိုကျင့်အာဇီဝကတွေရဲ့အကျင့်ကိုကျင့်တဲ့ခါမှာ တည်ရနောက်မှာဒုက္ခအဆုံးသတ်သွားတဲ့အာဇီဝကပုဂ္ဂိုလ်မျိုးများရှိသလားဆိုတော့မြတ်စွာဘုရားလုံးဝမရှိဘူးတဲ့ဖြေတယ်နော်အာဇီဝကခိုင်းကလွတ်မြောက်သွားတယ်နိဗ္ဗာန်ရောက်သွားတယ်တန်တရားဝကလွတ်သွားတယ်ဆိုတော့လုံးဝမရှိဘူးတဲ့မြတ်စွာဘုရားအဲ့လိုဟောတယ်အဲ့တော့အတ္တကိလမထာကျင့်စဉ်နေနေပင်မစင်းရဲဆိုတာကျင့်ထားတဲ့ပုဂ္ဂိုလ်တွေဟာတန်တရားဝကလွတ်သွားတယ်ဆိုတော့မရှိဘူးတဲ့အာဇ
ที่ยานอจีเนี่ยจีบีมาพี่เลยพี่ตอนนี้ยามาอาซิวกาเลยวุ้นเส้นก็จุดลงตัวละเที่ยวมาไม่ใช่กูเลยถ้าได้หัวเสมีเลยถ้าเส้นพี่อะไรวุ้นเส้นก็ไม่เจอผู้ส่วนนับยี่ยาวได้อาซิวกาโยชิลาเลยสุดท้ายสุดท้ายก็ที่กบ้ากันนี่นับยันตัวไหลลุ่ยสิงกูเสด็จกบ้าเดี๋ยวมา อาจจะก็เที่ยวเที่ยวไปนับเยอะถ้าดูเรื่อยๆเส้นทางจีโน่เจนไลด์นี่เรามาบุอาจจะก็เลย
นับเยี่ยวเดือนกว่าเดียวเทศีเด้อเอริเดียวดอกมาเด้อกุฎุกังอกุฎุกังกูยงจีเล็กขันบีกุฎุลูลูพิธาเด้อฮะกรรมวารีกิริยาวารีการสิเดลูเล่เล็กขันเด้อเอริกุฎุกังกูเล่ลูวารีลูเล็กขันเด้อลูลูพิเด้อสุเร่กรรมวารีกิริยาวารีพิเด้ออาจิวะกัดเตอูเร่เวตีเล็กขันนับเยี่ยวถ้าจุยบุเร่เนี่ยสมัย กบายิริกุลงโอชงงบีรจีไลเดะคำเปอาซิวะกามะที่ได้บรรยายต่อรามชิวล้มยาวต่อรามชิวเอ็นนับยี่ยาวถ้ารอโคเซเดกบาเดกะเตอูทีเบงาตุยาเรลุทุลุบยาวเรนะเตอูเรสโรลอนเนรับเอโรวิสากอดาประบายกับยาวเรทาฟิเอพยาเร เอริอาซิวะกะไคหานับเพียงยาวเดปกุรีดอมะอลนเนรีด้วยเจ้านับเพียงลีดอมะยาวไหนเนี่ยอาจารย์เดียรู้เปียวมาไปพี่นับเพียงยาวเดปกุรีดอมะชีเดไคเมรู้วันเนี้ยสอดูกะที่รู้เปียวละเนาะนับเพียงดอมะยาวไหนมูเดเส้นอาจีเนาะโลกะมาบาดาเดียรี่เส้นอาจี บาดาเดียอาชัวบาลีเล่าหนีเดเลยสวนเส้นนั่งจีเส้นนั่งจีอากุตุรีเล่าหนีเดบาดาเดียสุลุชิ่งก้อนยาดูรียาวผมชิวเอ้ก้อนนารีเล่าเดเมตตาเรกรุณาเรมุริตาเรเนก้อนเนี่ยเดียรีกูเล่าหนีเดบาดาเดียสุยเนาะก้อนยาดูรีผมยาวมาเป็นกุตุสุดีมาปุระบาดาเนรินตสัยนามอบูมีดีบาดาเวพีพีปัจจุบันเล่าเล่าคุตุหาคุตุ อุปมาเมก้าวมีเดสาหาระเสียเพลูมิวเบตเอาดอกเบตาบาดาวเวเมตเอาดอกโยกับเจ้าสิมาเวปอเสียเนี่ยโยกันเนี่ยเตะตัวเองโยกับเจ้าสิมาเวปอเอร์มาก้าวเนี่ยอากุดูจารอเบตุเวลลุลุปุระบาดาลุลุงเยมจีวุลุมิชิวุแต่ชาบาดาวเวเนลุลุงเยมจีวุลุมิชิวุเสียหาเบตุซาซาเสียเต็มมาเวเสียหาเสียเพลี เอ้อะไรลูกไม่ยอมมาพี่ดีเราเมียสวบยาก็วิสังกอดาพระบายจีกูเปล่าละเดี๋ยวเทวีสิเดสุโลตัวอ๋ออาศิวกะไกนี่นี่เนี่ยนับยี่ลีดออกมาไม่ยอมในมาลาลูกยี่จ้าทะเลเนาะเอริมาเมียสวบยากูจินะอายาจ้าเมียสวบยาเนี่ยสุนุยาเลยเจ้าอย่าลีด้วย ตุสิทธิ์เทมาเขาเดินยิ่งยิ่งเนี่ยพี่ตัวก็พี่ใครอยู่จิมสิวแต่เนี่ยยศวิญญาณเลยส่งงานจ้าตัวเลยแต่ตัวเนี่ยมีมีอันเนี่ยมีคนอยู่พี่ละมาด่าเสียยี่ตะคุกไปปะเนาะมาด่าเสียตะคุกไปแต่โบราณเนี่ยมีพี่ยี่ตะคุกแล้วเด็กค่ะยศวิญญาณเราที่มีอยู่สิรุ่นเจ้ามาตรินตัวนี่เลยใช่ไหม วิสากอดาสุเรประไวเดียวกะถ้าดูรู้ก็วิสามิวหน่วยดีก็มีอะไรสิโรถ้าน่าเดียวเล็บเช่นไหนเนี่ยปะเนาะตัวมุตุเล็บเช่นเช่นไหมปะดีดีชาจะเปลี่ยวรู้รู้ไม่ยากคนนั้นเราก็ดูอีกแล้วเราวิดาลีมาดูอีกแล้วคุณน่าเดียวก็เราเต้าที่มิวมายาสอบยาสีรองจังตระหนี้ตรงนี้ไทยเนี่ยใช่ไหมวิสากอดาสุเรประไวกะยาสอบยาสีลาละลาบีโร เสียงเจ็บเฟียร์จ้าโน้คอนเซ็ตสกับพี่อ๋อบีโร่ยาสอบยาชิมมัดใจยังยังพี่อากูเมกอนิเมียร์ซูซานเนี่ยเมกอนิเมียร์ตัวเมียร์เมกอนิอะไรเพราะว่าไอ้ที่เมลี่เมทาชีเรเมกอนเซมิวเวอร์ไอ้ที่เมกอนเซมิวฮะพวกเราไม่พี่เรเมกอนเซมิวมันนี่ก็ยิ่งมีพี่อ๋อเกเรเมกอนิเวอร์เนาะพยายามไม่พี่เรเมกอนเซมิวสุดา โลกาจีหามีเร่มีแต่ลาสุเร่มีกงโลกาจีหามันมีบุลาสุเร่มีกงนี่เอ้อดีนี้มีมันมีสุราดีเนี่ยปัตตวีอันนี้สานเนี่ยตัวบีรมาดุยลีเนี่ยเนาะตุลุพยอลุมีเร่สุราทาวระมีกุพยอละอัตตาตาดามันมีบุสุราทาวระพยอกตัวเราพยอละเนาะทาวระพยอกเวจินเนี่ยทาวระดิชิจินลุทีลุนักุเขมะอันนู้นสุอัตอันนี้สานเนี่ยย่อตัวไหม
Yasavya hora dabi dinkara anisa. Dinkara diariha, mamiehu lusu resakane, toabido, pamazagama, yotri nizia shide. No, piale mamiehu lu hora velu, so be yotri don nizia shide. Elu solura mabu, dadada warasura, tawara di mejing usulure. Atadada sura, tawara pyokwejing usulure. Pipi piatuare, mamiera upiora mabu, dilumata. Todo, pamama pian. ပါဒပြန်ရုပ်ပြန်စင်အတိုင်းပြန်နေလို့ရှိရင်ရောထွေးသွားနိုင်တယ်နော်ရောထွေးသွားနိုင်တယ်အဲ့တော့ကွဲပြားစွာသဘောပေါက်တာပေါ့တတ္တဒဝါရဆိုတာဣတံနဲ့လစ်စင်သာဝရတိမြဲနေတဲ့ညာသာဝရရှိတဲ့အရှိဘယ်တော့မှမပြတ်ဘူးသာဝရရှိနေမယ်အုတ်စေရဝါရဆိုတာသာဝရပြောက်ွယ်သွားတာဘယ်တော့မှပြတ်မပေါ်ဘူးဒါတခုအဲ့ဒါလို့ ဒီယူဝရနှစ်ခုဟာရှိနေတယ်အဲ့ဒါတွေနဲ့ပတ်သက်တဲ့မေခွန်းတွေကိုမြတ်စွာဘုရားဘယ်တော့မှမဖြေဘူးဖြေလိုက်ရင်လည်းတစ်ဖက်ရောက်တော့မှာဆိုလို့မဖြေဘူးဖြေလို့မရတဲ့အဖြေတွေအဲ့တော့ဒီဝိသကုတ္တဆိုတဲ့ပရပိုက်ကြီးကမြတ်စွာဘုရားစီရောက်တဲ့ခါနှုတ်ခွန်းဆက်မတက်ရရင်တည်းကစူးစမ်းတဲ့မေခွန်းနေနဲ့မေးလိုက်တာကိန်းနုခောဘောဂောရမခေါ်ရခြင်းမတူဘူးအဲ့တော့ဝိသကုတ္တဟာနှစ်ယော
lara. Oh, itu pandi bagawa. Aku haro bogor malu korasro. Oh, lezare soi melu saya ya tembiro. Shootire sagama pahu bo, no? Shootire sagalone tauna mahu. Kenu ko bogor ma. Tatado loko. Ida me watesa. Moka minyanti. Ewan deiti. Pawon gormo. Tu mere mego. Terusima, noga jika tawarat di mire, eri amien singorma sidala, tu mire mego. Eri amien miu lekanala, di amien. Ita chua, noga jika tawarat di mire sude amien u lekan. Nau tu ne sanje miro, nau do ujaro, noga jika tawarat, ปลอกกวยเลยสุดะเนาะทาวระปัจสีตัวเลยสุดะอเมญก็ละขะเนี่ยพอนอกตะคูก็တော့อันตวะโลกอนันตวะโลกโลกะยีหาอสงปัญชาရှိတယ်ဒါတူอ่ะနောက်တူจ้ะတော့โลกะยีหาอสงปัญชาမရှိဘူးအမြင်တွေတစ်ခုနဲ့တစ်ခုမတူကြဘူး တန်းစီဝံတန်တရိရာစီဝံနဲ့တရိရာအတူတူပဲနောက်တစ်ယောက်ကအဉ္ဉံစီဝံအဉ္ဉံတရိရာစီဝံနဲ့တရိရာမတူဘူးတခြားစီဟောဒီလိုတူးနဲ့တူမတူညီတဲ့အယူဝါဒတွေရှိတယ်သေပြီးတဲ့နောက်တတ္တဝါဖြစ်တယ်ဒီအမြင်တစ်ခုနောက်တစ်ခုကသေပြီးတဲ့နောက်တတ္တဝါလုံးဝမဖြစ်ဘူးဒါကတစ်ခု သေးပြီးတဲ့နောက်တတ္တဝါတချို့ဖြစ်တယ်တချို့မဖြစ်ဘူးသေးပြီးတဲ့နောက်တတ္တဝါဟာလုံးဝမဖြစ်ဘူးလုံးဝမဖြစ်ဘူးကြီးလဲမဟုတ်ဘူးခွာတော့တမအဲ့ဒါအဲ့ဒါလို့မေခွန်း၁၀ချက်နဲ့ပတ်သက်ပြီးတော့သူတို့ခေတ်ကအမြဲတမ်းမေးလေးရှိတယ်မေခွန်းနေပဲဒါမြတ်စွာဘုရားကအဲ့ဒီအမြင်မျိုးတွေမြတ်စွာဘုရားတခုမှမရှိဘူးမြတ်စွာဘုရားမှမရှိဘူး အဲ့ဒါသူကမေးတယ်အရှင်ဂေါရမဒီလိုအမြင်ရှိသလားတဲ့လောကကြီးကထာဝရတည်မြဲတယ်လို့ဣဒမေဝသစ္စာဒီအမြင်သားလဲအမှန်မောကမေညာကျန္တာတွေအမှားလို့ရှင်ဂေါရမဒီလိုအယူဝါဒရှိပါသလားလို့ဆိုမြတ်စွာဘုရားကဘယ်လိုဖြေတော့ဆိုနာခေါအဟံဝိစ္စဧဝံဒိဋ္ဌိငါမဒီအမြင်မရှိဘူးတဲ့ဒီလိုအမြင်မျိုးငါမှမရှိဘူးလောကကြီးကထာဝရတည်မြဲတယ်ဆိုတဲ့အမြင်ငါမရှိဘူးတဲ့ อ๋อဒီလိုပဲဖြေတယ်เนาะအဲ့ဒါလို့မေခွန်းနေရဲ့အမေးတွေမှန်တယ်ဗျမြတ်စွာဘုရားငါမှဒီလိုအမြင်မရှိဘူးမရှိဘူးနဲ့ပဲဖြေသွားတာအဲ့ဒီတော့သူကဆက်ပြီးတော့မေးတယ်ဒီကိမ္ပဏဘောဂရမအာဒီနေဝံဒိဋ္ဌဝါအရှင်ဘုရားကဘယ်လိုအပြစ်ကိုမြင်လို့ဒီအမြင်မျိုးအရှင်ဘုရားလက်မခံတာလဲ
ตรุ่งอะไรตะคู่รอเล็กขยันมาบ่โลกามาโลกาจีอาทาวราดีเมเรลูเล็กขยันมาตะคู่เย่เอร่าเล็มขามุสุอินโลกาจีอาทาวราเปียกเวดวาเรลูเล็กขยันมาเอรี่มีนตะคู่มาเล็มขามุสุโลชิบ้าจังเล็มขันนาเลยที่มีนมิวบ้าจังมาชีดานเลยลูเมื่อสับยาอุทับปีโรเมร่าเมร่าข้าจารอเมื่อสับยาพีเร่เนาะเบ็ดมีนลูเลยสอ ยศพยากระเป็นลูกเชื้อร้อนส่ออีหลอกกันยี่อาทาวราตีเมียเรศูเรอเมียนฮะอเมียนตัดแต่ตะคุมยาดาพิเศษมามากันเนี่ยตัวอีตะคุตัวอีชอบพิบอลาเรอเมียนตัดแต่มียาดาพิเศษชุดทวีปุยเลยเนี่ยชมบุปผาชุดทวีปุยเลยเนี่ยเรอเมียนมีดาพิเศษพิเศษยังแค่เด็กขยี้แค่กันดาราจีลูเบพิเศษ ยศพยาลูเรียนั่งลงมาเรามาสวยนี่เด็กสูงยาวคลุกจีมีอาณาพิเศษตัวโมดีมีมิวมีนี่จริงฮะลูเรียสิ่งนั้นลงตรงตรงเล่นช่องชามูดาพิเศษส่วนหลังนี่เด็กเด็ดที่ตั้งยศเป็นตัวมิวดาพิเศษเอรีมีงูมีท้าลุ่ยตาวิกาดันเป็นมันมูรีจงอาเมตตาดูขังเสียดูขารีจงอาเมตตาอุบายาดัน เป็นมันมูรีมีอาสวบเชียไหมตาบริลล่าฮะปูหลอมมูรีเนี่ยดูดีกว่าเพี้ยไหมที่มีมิวฮะตอนนี้เราก็ลุบหัวด้วยเลยมหัพผู้ทุชาเรอดีนี้ยาวหัวด้วยเลยมหัพผู้รักกันรอดมหัพเรียกเพื่อชาบีผู้เลยมหัพผู้ในบ้านยาวหัวด้วยเลยบ้ามาจูมาบิวบูถ้าเจ้ามูลงาที่มีงูเล่มขามูเขาเนี่ยด้วยบ้ามาจูมาเพี้ยลูงาเล่มขามูลูดูดูโซเลยมีอาสวบยาเนาะ เออลูที่เอ็มยังงูมีน้อยจังงาฮะที่อยู่ว่าเราลงวันเล่มขนาดสุรัตุวัฒน์ไม่ได้ทับเส้นเด็กที่เอ็มยังตะคุกุเสียงพี่อามาชีดลาเลยที่เอ็มยังนี่เล่มขามุสอยจะช้าเอ็มยังตะคุกชีดลาเลยสมยาสับยาเด็กที่กระด้าสุดเลยเอ็มยังมีงามมันสิบุเลยอารมณ์เบบีบี ยศพยากระตีเรื่องนั้นเบี้ยวละเนาะอาทิตย์มีนสุราลงวันเล่มขามุทิ้นเนสุราเรียกมั่มหอบผู้ลีดัวแต่จำว่าเด็กที่สุดเลยมีมิวรีเนี่ยเนตีเรื่องตีด่านเลยงานเล็กขามีรอทิ้นมีอยู่ซะจะเดียวงานตะคุมันเล่มขามุทารีงานตอนนั้นมาเปรียบดับเสด็จเลยยศพยากระเรื่องลูกเสียงบีรอมาไม่ใช่รู้สึก พระเจ้างานเล่มขนาดนั้นเลยแล้วก็ลูรีมาโยวีรนาเตียนาเตียนขาระเวียนานาลุสุเรขันงาบ้านเนี่ยพูดสีธาราดับเสด็จแต่ว่ามันเนี่ยขนาดนี้เนี่ยพูดสีธาราเปล่าลูรีมาโยวีรนาเตียนาเตียนขาระเวียนานาลุสุเรขันงาบ้านเนี่ยพูดสีธาราเปล่าเจ้าเบฮาดีโยโยเย่เจ้าเดียกับเบฮาโยชงเย็นเย็นเจ้าเดียกับเบฮา เวรนาสุราเบหาเวรนาเยจังดียังกับเบหาพิเศษเวรนาชกจังกับเบหาพิเศษทุกทวีเตียนยาเตียนขาระเวียนสุราเบหาดีเอริเวียนพิจังกับเบหาพิเศษเวียนชกจังกับเบหาพิเศษสุเรอาจารย์เนี่ยอาจารย์เนี่ยที่ตัววัดยาริโอง่าฮะอาลุงเชนเชนยิมีนทับิดาพิเศษลูรีเอตันนามะลูรีเอตันนามะ ขณะงาบากันเลยลูกพาร์คุมามิชิวขณะงาบากันเลยลูกพาร์คุมามิชิดีด้วยจังอัตตาสุราลงวามิชิโรตุรุปโยเรศีวะอัตตาสุราลงวันดิเทมามิชิวงาลุปโยเรศีอะไรมิชิวงาฮาลุปโยเรศีอะไรมิชิวเจ้าหายุเพ่เวรนาเวรนาเวติญญาติญญาเวติงคาราติงคาราเวญญาณาเวญญาณาเวตุเจ้าเนตุตุหาตุพิเศษตบาวาติยาเตเตตาพิเศษ เอริทว่าวัดยันเตเตเทเมงาสุรามาปาวูงาหาสุรามาปาวูพระพิโลกงามาปาราเลลุสินาจิไลลุสินทาวระยุยชานีเดทว่าวัดยาจิกูงาลุปโยไลลุสินตุกายุยตัวบีนาวดคุปิเชตัวบีกูโยเมหะกับเจ้าตัวบีลิเจ้าตัวบีงาหาลุตัมมาไลทาริยะอเมียจิเดกับเบหาวูงาหาลุตัมมา
อุบมาเมียนเมียนกันจีมาไทยนี่พี่รอกูเมียสีเอาเตะเลยเอาเนี่ยยีนี่กูไปใส่จีนี่งาเยี่ยลูกเปล่าไรแต่เนี่ยอะไรเยี่ยสีตัวพี่น้าเยี่ยยาวมาพี่อ๋อเปล่าตัวเราเปล่าละลูกเรียกยูเวรนาเดียร์เดินข้างเราเวียนสวาเลยที่ไหนเปล่าหนีละที่เป็นอาโชจีกูเปล่าหน้ากูมันมีมือสวยยูเดียมีมือรอกแค่ไหมยูกับวาลูรู้สึกเปล่าเลยละหนีเลยลิ เปล่าเลยละนี่เลยตัวเปล่าหน้าเราเปล่าหนีทำไมไม่เปล่ามือส่วนลูกสิไม่มวยลงอ่ะเงี้ยเลยเลยไม่เปล่ามือส่วนอะไรได้ไม่เป็นหนิมาบ่ทำไมกงดำแต่ตาดีอะไรเนี่ยสิเนาะกูรู้จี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 ลาอะไรทำเปล่าเนี่ยเนาะไอ้เราเปล่าหน้าเลยสุดาเนี่ยจริงๆจริงๆโง่เงี้ยท่าจีรามาโมโหท่าสโลลี่สโลลี่เนาะสักการบ่ายสักการที่เราเปล่าหน้าเราคู่ มาเปล่าไม่เนี่ยนี่เป็นลูกพี่บ้างโน้มส่วนลูกหาวกันเนี่ยวกันเนี่ยคนนี้จะมีอยู่เนี่ยเพียงอันเดียวสูจ้าเสียอีเพียงเลยไม่ใช่ไอ้ลูกวงกันเนี่ยวงกันเนี่ยเปล่าเนี่ยเจ้าเสียชีอากูว่าเด็กแก่กูสโลโมชันเนี่ยเปล่าหนิละเอ้าจะเราเลยมามีมีอ่ะมูเปล่ามันดีอย่างเปล่ามันดีอ่ะเอ้าเสนเด็กขาเสนเด็กขาตัวมึงงานเนี่ยจะใช้งานเนี่ยจะใช้ทำมึงใหญ่ท่า ยายทาบีโร่เงยลีเรียสาบีทับมุงยายแต่เสียเสียที่ยองยายตัวแต่เฉยเงยรู้ว่าลูกเสียเสียอยู่ยาวเด็กฟ้าจีฟูจีโอชีวิตถ้าตู้เงยรู้ว่าปงสุดทุกมาต้องยอมมั้งเนาะยอมมั้งโดนเปล่าเนี่ยตัวหาชีนี่เลยสัมปทานมาที่ชาติไอ้เราลูกเปล่าเนี่ยยายจีดูงาลูกเปล่าลูกยามาไม่ยากงาหาลูกเปล่าลูกยามาอะไรมาบุงาอะไรมาบุ ตัวเจ้าเนี่ยตัวเจ้าเนี่ยสัสสะปีโรพิชนีราเอ้ยเรื่องโยวีรนาเตียนเตียนข่าระขณะงาบ้านเนี่ยปัตติวีโรงาฮะอัตเทนีอเมียนีอารมณ์เพชรปีตัววีเด้งามาอัตเทนอเมียนสุรามิสิวอหังการะมัมมังการะตัปปะอหังการะมัมมังการะมานานุตยาขยาเด้งามางาลุ งาลุเทมันเดที่อัตตาสุระอายุมาเวเนอายุเทติที่นี่ยามาอหังการะสุระเทติมัมมังการะสุระตัณหางาลุเทนากะเทติงาฮาลุเทนากะตัณหานาบีโรมะโกยเชงโกตีระมานาลุที่เราต้องมีที่นี่ยามาคุย นั่นอะไรกันนั่นตรงนี้เราไม่ดูนั่นอะไรกันนั่นตรงก็อิดังมามะงาฮาลุสุระตัณหาอิดอหะมัตมีจารอมานะอิดอมีอัตตาสุระเทติลุเอลูจูเลยที่มาจารอหังการะสุระมานะมีอยู่อาวุธแต่ช่วยเจนิมาเอลูมานะลุพเนตัวโตมาอยู่ในลุเวมาเดมาอยู่ในลุเวมาอย่างหังการะสุระ พันนี้เปล่าลูกเราสูงงางาหาลูสูงลูเราดูอีระฮะเด็กที่เอ็ดดูอัตตาสุรานี่ดูดูเวงาหาลูดูอีระมานาเจตนาเย่ดูเอริเอ็ดดูนี่มีอุสลุงงามามิสิโรบุอะไรงาลูยิ่งพิเศษสุรีมานาเลยงามามิสิโรบุเรอาลุงชงยิ่งกว่าเปล่าตัวบีกว่าเปล่าตัวบีเรื่องจ้าแต่หน้าเด็กที่ดูเนี่ยส่วนหลังจริงเก่งตัวบีโร เชื่อวิรณาเดียร์เดียร์ข่าวเราเวียนลุสุเรงาขันนะดมูงาเย่ปาวันชิงาใส่เนี่ยดีอะไรอายุอิสระเบิดะนั่นมีอุลมะงาสุเรอดุลเลมิสิโรบุงาหาสุเรอดุลเลมิสิโรบุเอร่าเด็กก็ลงวันลมยาวตัวเราอนุบาดาวิโมดาลูกคอยยานาพี่ตัวเองเอริอดุลเลมิสิโรบุนะลงวันลมยาวตัวเลยงาสุรางาหาสุราเลมิสิโรบุงาสุราเลมิสิโรบุ มานาสุราเลมิสิวงาหาสุดีมางาสุดีมาเดทีเย่มีงูเบียวระเดทีกูเบียวระงาหาลูดุยระตันนาเอรอเดทีเลมิสิวตันนาเลมิสิวมานาเลมิสิโรจันนักกิเลสอะไรก็ลงมิสิโรวูตุโรกะเชื่อวิรณาเดียร์เดินข่าราสุเรตว่าวาดยาเรกูมาเยนสวะเชิงกับปีโรมีนาเอริมีนีกะลงวันลุตตัวบีอนุปาดาวิโมดา สวัสดีมิสิตว่าว่าตว่าว่าได้ที่บีโร่สวัสดีนี่เกิดตัวบีเกิดตัวบีโร่ลมยาวตัวเร่ลุ
Yasabiaga. Till you haul it. No? Nahalum yadavi, do so. Anyva, wisa godaga, papian, maybe, and also. Simbiade, elu, solution in it. Young widen, and then ya think her out, win your neighbor, ma, so I lam machine, and lum yaw beat it. Erilu, lum yaw de, say she de, yaha, de do I in pay my pit lay. No? Gee. We mow down, say that she de, hulu, lum yaw daughter, say she de, boku, pay my dog pit lay. Truga, but one better than me only lamibian, no? Pay my pimerone. အဲ့တော့ဗာနဲ့ဒီလိုဆိုယဟန္တာသိရင်ဘယ်ဖြစ်မှာလို့ဆိုတာမြို့ပေါ့မေခွန်ပေါ့အဲ့ဒီမေခွန်မြို့မေးတာတရဝါဆိုတဲ့ယူဆနဲ့မေးအေဝံဝိမုတ္တစိတ်တော်ဘိက္ခုကုဟိန်ဥပ္ပစ္စတိဥပ္ပပစ္စတိအဲ့ဒီလိုပုဂ္ဂိုလ်မျိုးယဟန်မျိုးဟာတဏှာဒိဋ္ဌိတို့နဲ့လွတ်ကင်းသွားပြီးတော့လွတ်မြောက်သွားတဲ့စိတ်ရှိတဲ့ယဟန်ဘယ်မှာဖြစ်တုံးဆိုရသော်ဗျာဘယ်လိုပြောလို့ ဖြစ်တယ်ဆိုတဲ့စကားနဲ့ပြောလို့မရဘူးတဲ့။နော်။ဥပပစ္စတိတိနာဥပေတိ။ဖြစ်တယ်ဆိုတဲ့အတုံးနဲ့ချင့်ကပ်လို့မရဘူးတဲ့။ဒါဖြင့်အရှင်ဘုရားဘယ်မှမဖြစ်ဘူးလို့ပြောရမလား။မဖြစ်ဘူးဆိုတဲ့စကားနဲ့လည်းချင့်ကပ်လို့မရဘူးတဲ့။ဒါဖြင့်ဥပပစ္စတိစာနာစာဥပပစ္စတိတချို့ဖြစ်တယ်တချို့မဖြစ်ဘူးလို့ပြောရမလား။အဲ့ဒါလိုလည်းပြောလို့မရဘူးတဲ့။ ဒါဖြင့်အရှင်ဘုရားနေဝဥပပိစ္စတိလုံးဝမဖြစ်ဘူးနာနာဥပပိစ္စတိလုံးဝမဖြစ်ဘူးကြီးလည်းမဟုတ်ဘူးလို့ပြောရမလားဆိုအဲ့ဒါလိုလည်းပြောလို့မရဘူးလို့ပြောလေးချက်စလုံးကိုညင်းပြလိုက်တာနော်ရီချက်လောက်တာဒါတွေကမိစ္ဆာယူဝါဒသမားတွေဒီလေးချက်နဲ့ပဲအမြဲတမ်းရှုပ်ရှက်ခတ်နေကြတာလေအဲ့တော့ဒီနေရာမှာတမဟာဖြင့်နားလည်ဖို့ခက်တယ်နားလည်အောင်နည်းနည်း ဟိုရှင်းပြောရမယ်ဆိုရင်ဥပပိစ္စတိဖြစ်တယ်ဆိုတာခန္ဓာ၅ပါးပေါ်ပေါက်ခြင်းကိုဆိုလိုတယ်နော်ခုနကဝိမုတ္တစိတ်ရှိတဲ့ယဟဟာခန္ဓာ၅ပါးမဖြစ်တော့ဒါဖြင့်မဖြစ်ဘူးလို့ပြောရမလားဖြစ်တယ်မဖြစ်ဘူးဆိုတာခန္ဓာ၅ပါးနဲ့ပတ်သက်ပြောတာသူ့မှာပြောเสียခန္ဓာ၅ပါးမရှိတော့မရှိတော့ဖြစ်တယ်လို့လည်းပြောလို့မရဘူးမဖြစ်ဘူးလို့လည်းပြောလို့မရဘူးလို့ဒီလိုမှတ်ရမယ်ပြောเ
ပတ်သက်နေတယ်အေးရန်တာပုဂ္ဂိုလ်ဟာခန္ဓာ၅ပါးချုပ်ငြိမ်းသွားပြီခန္ဓာ၅ပါးဖြစ်เสียအကြောင်းနေခုံသွားပြီဒါကြောင့်မို့လို့ဖြစ်တယ်လို့လည်းပြောလို့မရဘူးမဖြစ်ဘူးလို့လည်းပြောလို့မရဘူးဖြစ်တယ်မဖြစ်ဘူးကဒီခန္ဓာ၅ပါးနဲ့ပတ်သက်မှာပြောလို့ရတယ်ဘာမှမရှိဘဲနဲ့ချုပ်ငြိမ်းသွားတဲ့အရာကြီးတခုဖြစ်တယ်လို့ပြောမရတယ်လို့မဖြစ်ဘူးလို့လည်းပြောလို့မရဘူးတချို့ဖြစ်တယ
Eri sekalauni alungu nyensu laite, yasabya. Nyensu laite, parabaiji kaungkau taare. Tuha, pshin pshaya me po, ma pshin phu su le ma pshin phu po. No, taman dui me su, eri lu dui ma hu. Ma pshin phu lu pyo jen pyo, pshin te lu pyo jen pyo, taku pyo ha. Aku ha leja salau nyentau laite, no. Era alon nale ya kete. ตัวตัวเมียสอบยาชิมปะไล่ได้ก็มาตะมานาเลยว่ะพ่อนี่รู้มหาวิสารันเตนงอ่ะมาริยามิกะมูลามาริยามิกะกาลิกาสุเรเซ็นทรัลฟิโลโซฟีอาจารย์อุเตยเซ็นทรัลฟิโลโซฟีเยราดูเยราโดมาริยามิกะกาลิกามิซิมิกะวาระบ่ดูเยราโดซอนากาจุนะสุเรพ่อนี่ตะบาเยรา အခုမဟာယာနဖုန်ကြီးတွေကသူ့ရဲ့ဖီလိုဆိုဖီကိုသင်တာသူကဆက်ဗန်ဆုံညာအလုံးဟာအော်ရာအင်တီနက်စ်လို့ပြောတယ်ဘာမှမရှိဘူးလို့ပြောတယ်သူကအဲ့ဒီစင်ထရယ်ဖီလိုဆိုဖီရဲ့အဖွင့်ကညင်းဆိုချက်ရှိခုနဲ့ဖွင့်ထားတာသူကနော်အလုံးကိုညင်းပြစ်လိုက်တာလာတာလည်းမဟုတ်ဘူးထွက်သွားတာလည်းမဟုတ်ဘူးဖြစ်လာတာလည်းမဟုတ်ဘူးပြတ်သွားတာလည်းမဟုတ်ဘူးဆိုရင်မဟုတ်ဘူးတွေ ਨੇ ကျွေးသွားတာဟုတ်တာတခုမှမဟုတ်ဘူးနော် Tua lecet ni betul. Sapuan lagi dek. Bahawa sura tiada di tenshapi pola re. Bahawa sura tiada di ide. Ti
Mimi Dihu the John Yom Chitale Mohude. Ne Durabasude, John Yom Chitale Mohude. Though Nakulong Yom Chitale Mohude. A John can be the lip chitam hopefuls. Pajam Chitale Lom Yobuduba. No? In Yan, and I lay that do it. อภิเษกก็ถกไปแล้วเนาะเอริโลตัวดายันเลติโลขอได้ดาเนี่ยอตรีขอตะตะดิดายันเลติอกุญัสสะเปียเปล่าได้สึกะลงอ่ะทีอ่ะหนีอยู่ไปแล้วตูเปล่าวิมุตตาใส่ชีโลนิพพานยောက်ตัวได้ปกุตะอุบ่เปล่าเหมือนสมมุติอย่างหันดาปกุติน้อมัวผิดเด้โลแล้วไม่เปล่าอูไม่ผิดพูโลแล้วเปล่าโลไม่อยากพูเพราะฉะนั้นดิสึกะลงนี่อ่ะขันธ์น่ะเนี่ยปะทะณีโลโลเปล่า ဖြစ်မဖြစ်ဆိုတာခန္ဓာနဲ့ပတ်သက်တယ်သူ့မှာပြောเสียခန္ဓာမရှိဘူးဒီလိုဆွလို့တာပေါ့เนาะအဲ့ဒါလောက်လေးနားလည်ထားရင်သဘောပေါက်မယ်နှုတ်ဆိုရင်သဘောပေါက်ဖို့ခက်တယ်အဲ့တော့ဝိသကုတ္တကတော့သဘောမပေါက်ဘူးဣဋ္ဌဟံဘောဂရမအညာနာမပိရိနေတပည့်တော်ဒီနေရာသိတော်ဘူးတဲ့မသိတော်ဘူးဖျားတဲ့တမောဟမပါရိတပည့်တော်လဲသွားပြီတဲ့အရှင်ဖျားပြောတာဘယ်လိုမှနားမလဲတော့ဘူးတဲ့ နဂိုရုံးကရှင်ဘုရားနဲ့တရားဆွေးနွေးနေတာစိတ်ထဲမှာကြီးညိုတဲ့စိတ်ကလေးပေါ်လာတယ်အခုအဲ့ဒါလည်းပျောက်သွားပြီရသော်ဘုရားကိုအဲ့လိုကိုရှောက်ထားသူကလည်းเนาะရှင်ဘုရားပြောလိုက်တာဒီအချက်နဲ့ပတ်သက်ပြီးတပည့်တော်မသိတော့ဘူးတဲ့တွေ့လဲတွေ့ဝေသွားတယ်စကားပြောရင်ကနေကြီးညိုတဲ့စိတ်ကလေးလည်းပျောက်သွားပြီဆိုရသော်ဘုရားကဘာပြောတော့ဆိုအေးဝိသမင်းမသိဘူးဆိုတာဟုတ်တာပေါ့တဲ့မသိဘူးဆိုတာ
Kambirohaya, Tamo. ติ่งเน่เดติ่งเน่ลุโทดะโตเมเมมุขะเดโทษันโนอัญญะเตติเกนะเมนลุอะเมนตะเมียวชีเดปุคคุรีน้าเล่บุอลุนแค่ปาเดกว่าฮะดิเตียเมน้าเล่มาหมอบฟูสรังงาติเดเดสวีรัมยัสสะพะยาตุโกอุปมาลีเน่ရှင်ပါရှင်းပြတာလေးကြတော့ရိပ်မိပါလေမင်းရှင်မှာမိကလေးမိဖို့လေးတစ်ခုဖို့လိုက်တယ်မင်းရှင်မှာ မိတော့ကလေးတစ်ခုရှိတယ်ဆိုပါစို့ထင်းမီးလေးတစ်ခုဖြစ်ဖြစ်ဘာပဲဖြစ်မီးစာလေးပေါ့စီမီးခွက်ကလေးတစ်ခုမင်းရှင်မှာမီးကလေးရှိနေတယ်ဆိုရင်ငါရှင်မှာမီးကလေးလင်းနေတယ်လို့မင်းသိမလားတဲ့သိပါတယ်တဲ့ဟုတ်တယ်မင်းရှင်မှာမီးကလေးလင်းနေတယ်ဆိုတာသိဒီမီးကလေးဟာဘာကိုဆွဲပြီးတော့လောင်းနေတာလဲလို့မင်းမသိဘူးလားသိပါတယ်တဲ့ကြည့်လိုက်လို့ရှင် ซีมีกั่วซอลูชั่นซีโร่มีซาโร่ดีนะคู่ซွဲပြီးတော့ဒီမီးတောက်ကလေးတောက်နေတယ်ဆိုတာသိရတယ်ဟုတ်ပြီတဲ့အဲ့ဒီမီးစာလေးမီးတောက်ကလေးငိမ့်သွားပြီဆိုရင်ရောတဲ့ငါရှိမှာမီးတောက်ကလေးငိမ့်သွားတယ်လို့မင်းမသိဘူးလားတဲ့သိပါတယ်ဗျာဟုတ်ပြီတဲ့အဲ့ဒါလို့သိလို့ရှင်အဲ့ဒီငိမ့်သွားတဲ့မီးတောက်လေးဒီအရှိအရက်ကိုရောက်သွားတာလားတောင်ရက်ကိုရောက်သွားတာလားမြောက်အရက်ကိုရောက်သွားတာလားအနောက်အရက်ကိ
ရှင်ဘုရားတဲ့လောင်စာသိမ့်လို့ငိမ့်သွားတယ်လို့ပဲပြောအောင်မှာပါတဲ့စီကုံသွားတယ်မိစာတွေကုံသွားလို့ငိမ့်သွားတယ်လို့ပဲပြောအောင်မှာပါဒီမီးလေးဟာအရှိရရောက်သွားတယ်အနောက်ရတော့မရောက်ဘူးတောင်ရရောက်သွားတယ်မြောက်ထဲတော့မရောက်ဘူးလို့ပြောလို့ရမယ်မရဘူးဘယ်ရောက်သွားတယ်လို့ပြောလို့မရဘူးတဲ့အဲ့ဒီတိုင်းပဲတဲ့နော်ဒီဥပမာလေးဆိုရင်တော်လေးနားလဲလောက်တယ် มีลิ้นเหงิ้งตัวเราเลยเมียได้มีผ้าจองตอกทาสรแล้วตีได้มีเหงิ้งตัวเองแล้วเหงิ้งตัวเลยสรตีได้ดาใบแม้ไอ้นี่เหงิ้งตัวได้มีเลยอ่ะเบยยောက်ตัวเลยเลยสิไม่รู้ผีมั้ยเด้เหงิ้งตัวได้เลยเว้ยผีอ่ะมาหมดล่ะผิดแต่ไม่ผิดฟูสรแล้วที่ขันธ์ 5 ပြေပြီးတော့မြတ်စွာဘုရားကရှင်းပြတယ်စဉ်းစားကြည့်တဲ့တရဝါလို့ပြောတာဟာဘာကိုဆွဲပြုပြောတာလဲဆိုရုပ်ဝေဒနာတင်ညာသင်္ခါရဝိညာဏဆိုခန္ဓာ 5 ပါအဲ့ဒီခန္ဓာ 5 ပါကိုဆွဲပြီးတော့တရဝါလို့ခေါ်တာတဲ့ဟုတ်ပြီအဲ့ဒီခန္ဓာ 5 ပါကိုဆွဲပြုပြီးတော့တရဝါလို့ပြညတ်တဲ့အရာဒီအဲ့ဒီခန္ဓာ 5 ပါဟာဒီအကျဉ်းချမ်းမရှိလက်ချမ်းမရှိအောင်ချုပ်ငိမ့်သွားပြီ
ချုပ်ငိမ့်သွားပြီဆိုလို့ရှင်ဘာနဲ့ပြောမလဲဖြစ်တယ်မဖြစ်ဘူးဘာနဲ့ပြောမလဲဘာမှပြောစရာမရှိတော့ဘူးတဲ့နော်လုံးဝချုပ်ငိမ့်သွားပြီဆိုတော့ပြောစရာစကားမရှိတော့ဘူးလောကဝဟာရနဲ့ပြောလို့မရတော့ဘူးတဲ့ဒါကြောင့်မို့လို့အလွန်လေးနဲ့တယ်အလွန်နဲ့နဲ့တယ်အလွန်နဲ့ဆိုင်နေခန္ဓာငါးပါးမရှိတဲ့ဟာကိုသွားပြောလို့မရတော့ဘူးတဲ့အဲ့ဒါလိုပဲဒီ อนุปาทาวิมุตตะวิมุตตะสิทธะซวยลันเกินပြီးတော့တဏှာဒိဋ္ဌိกินလို့လွတ်မြောက်သွားတဲ့ယဟန္တာပုဂ္ဂိုလ်နဲ့ပတ်သက်ပြီးတော့ဖြစ်တယ်လို့လည်းပြောလို့မရအောင်မဖြစ်ဘူးခန္ဓာ၅ပါးအနေနဲ့ဖြစ်တယ်လို့လည်းပြောလို့မရအောင်ခန္ဓာ၅ပါးမဖြစ်ဘူးလို့ပြောလို့လည်းမရတော့ဘူးလေပြောเสียရစကားဆုံးသက်เสียမရှိဘူးရသော်ဘုရားကဒီဗြဟ္မာစာလသုတ္တံမှာအပညတ္တိကောစကလုံးနဲ့ပြောလို့မရတော့ဘူးလို့ဆ
ตุบาเปียวลงซออ้ายจ้ะรอตุตบอปอกตัวตบอปอกตัวแล้วกะนิขิข้อจาส่งมานี่แหละกะนิขิอยู่วาระนี่แหละมาတော့ရှင်กอรมะရဲ့อยู่วาระตั้นสินซုံးอนิโหอนิสิซုံးมั้ยอารมณ์ห่าอกาฤอารมณ์คว้าชะไล่ပြီးတော့อนิตั้นน่ะရှင်กอรมะရဲ့เตยธรรมห่าอนิตั้นน่ะน่ะဖြစ်ပါတယ်လို့จินน่ะอายะပြီး မြတ်စွာဘုရားသခင်ကိုရောမြတ်ကိုရှေကုန်းဥချလို့ကနိယသာဝိဖရာတရားတန်ခါရဏသမောကိုကိုယ်ွယ်စိတ်ကတ်ဥပဒကတယောက်အဖြစ်တပည့်တော်ကိုမှတ်ပါလို့ပြပွဲကြီးကဥပဒကဖြစ်ခံယူသွားတယ်ဒီတုတ်တာမှာเนาะအဲ့ဒါမြတ်စွာဘုရားသခင်ကိုရောမြတ်ဒီလောကမှာဒိဋ္ဌိကတလို့ဆိုတဲ့ထင်မြင်ယူဆချက်တွေနဲ့မျောနေတဲ့ဒီပုဂ္ဂိုလ်တူဦးကိုလက်မှတ်ပေါ်သို့တင်ပေးခြင်းဟာလောကသားတို့အတွက် ยะบุรายะจูบันเจ็บไปตะคู่ဖြစ်တယ်ဒီမှားရွင်းတဲ့အမြင်တစ်ခုပျောက်ကင်းစေပြီးတော့မှန်ကန်တဲ့လမ်းကြောင်းပေါ်ကိုရောက်ရှိသွားစေတာယသော်ဘုရားရဲ့จูบันเจ็บပဲအေးတို့တွေတွေလဲမှားရွင်းတဲ့လမ်းကြောင်းပေါ်မရောက်ကြတဲ့အောင်ယသော်ဘုရားအဆုံးမအခုလို့ဘုရားရဲ့တရားတော်ဒီထင်းထင်းရှားရှားရှိနေတဲ့အချိန်မှာတို့တွေတွေအသိဉာဏ်နဲ့နားလည်အောင်စူးစမ်းကြမှာဖြစ်တယ်လို့ကိုယ်စီကိုယ်စီသဘောကြပြီး ဘုရားရဲ့အဆုံးအမတွေကိုနားလည်အောင်ကျင့်ကြံကြိုးကုန်အားထုတ်နိုင်ကြပါစေကုန်သတည်းမေတ္တာပို့ရအောင်တတဝအများစွာဖေးရန်ကွာဖေးရန်ကွာချမ်းသာကြပါစေချမ်းသာကြပါစေတတဝအများစွာတတဝအများစွာဖေးရန်ကွာ ชันตาจะบาสิชันตาจะบาสิมิตรายีจังมิตรายีจังต้องกาภังต้องกาภังยินจันจะบาสิยินจันจะบาสิมิตรายีจังมิตรายีจังต้องกาภังต้องกาภังยินจันจะบาสิยินจันจะบาสิเตสิจัมมาเตสิจัมมาสิฉันตา โลยาสันดะปิบาสิโลยาสันดะปิบาสิเตสิจัมมาเตสิจัมมาสิจันนาสิจันนาโลยาสันดะปิบาสิโลยาสันดะปิบาสิพลันตะทุกขะปิงเกสะมิตรปุญญ์ฑุติงเกมะมโนตระทิตะวิตังบวายันตุทุกขันตะกะมิตรปุญญ์ฑุติงเกมะ สุบังโพอมิตตตะหุยอมอยู่ปาวินวิลามินิยอมเย็นเสยยงป้องสงยะอเจญจองตะเวตันจิเมอุตุงลุงสงญาสวาตัตวะโดอิมโนตระทิเมเมผุสินเอจิลินทิเยสินปิเตนสิงนะลุงดิหุโตเยอัญญีอตรินัยทุกขะเปงกะสาสินทาวระเอเมจินตาตายาปวนลันฉันทาทุกขะดิหุโตกุมุตตระจาบันโนทิ ဖုံးလန်တော်ဝန္တာရှင်မြို့ဝုံမုံလူလျက်ကြည်နူးွယ်ကြုံဖူးပွင့်ကြကုန်သည်ဖြစ်ပေသူကနကလေအောင်လေးတဲ့ရောရှက်တင်ပြန်ပိတိတိဟုသောယနန်တို့သည်ဘဝရန်တုကောင်းစွာမဲ့တွေ့ကြိုင်လိုင်၍နေကြပါစေကုန်သတည်း